ໝາກໂມອັນພໍ່ເຖົ້າເດີນ ພີ່ນ້ອງເບິ່ງ ບອຍຊິເອົາເມືອບ້ານເນາະ ຊື້ນຳເພິ່ນແລ້ວ ແລ້ວກໍຊິແບ່ງໄວ້ກິນນຳ. ເບິດແລ້ວລະ ສົງໄສເບິດແລ້ວວ່າຈັກໝາກໂມເພິ່ນນະ. ໄປເຮົາຂົນເມືອພີ່ນ້ອງ ບອຍຊິເມືອບ້ານເນາະ ຊິເມືອບ້ານດົງ ຊິເມືອກັບພອນໄຊ ຊິມອນບຸນບ້ານມື້ນີ້. ໝາກໂມລາວກໍເຫຼືອສ່ຳນີ້ບໍ່ຈັກ ບອຍຍັງບໍ່ໄດ້ເຂົ້າໄປສວນເລີຍ ຮູ້ແຕ່ວ່າເພິ່ນເກັບມາໃຫ້ ຊິແບ່ງໄວ້ກິນນຳ. ເອົາໝາກນ້ອຍນຳຫຳ ສັບໝາກນ້ອຍນຳ ເອົາໄວ້ກິນນຳ ເອົາໄວ້ກິນຢູ່ພີ້ນຳ. ຄອນຊິພາເມືອບຸນນີ້ ຊິພາເດັກໆເມືອບຸນພີ່ນ້ອງ ບຸນບ້ານເຮືອນຫີນ. ທ່ຽງກໍມາດອກ ບໍ່ໄດ້ເມືອເຫິງດອກພີ່ນ້ອງ ເມືອຫາກິນຊີ້ນກິນເຂົ້າປຸ້ນເນາະ. ພາພອນໄຊໄປປີ້ງຊີ້ນສຳລານແລ້ວກໍມາ. ສັບໝາກນ້ອຍໝາກໃຫຍ່ເອົາຫຳ ເອົາໄວ້ກິນເຮົານຳ. ສະບາຍດີເດີພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເນາະ ສະບາຍດີຍາມເຊົ້າ. ນີ້ຊິເມືອບ້ານເນາະ ແລ້ວກໍເຂົ້າໂພດຫັກມື້ວານນີ້ພີ່ນ້ອງ ບອຍຊິເອົາເມືອ ເມືອໃຫ້ເຂົາອີ່ພໍ່ ເມືອໃຫ້ຍາດພີ່ນ້ອງທາງນັ້ນເດ້. ທາງພີ້ກໍແບ່ງໃຫ້ເບິດສູ່ຄົນແລ້ວພີ່ນ້ອງ ເບິດສູ່ຖຽງແລ້ວ ແລ້ວກໍຊິເອົາເມືອແບ່ງທາງພຸ້ນບາດນີ້ ປັນກັນກິນ. ຕອນນີ້ກໍປະມານ 9 ໂມງພີ່ນ້ອງ ເພິ່ນມາຮອດກໍປະມານ 9 ໂມງປາຍນີ້ແຫຼະ. ໄຄແຕ່ຖະໜົນຫົນທາງດີແໝ ແລ່ນລົດກໍປະມານ 20 ນາທີ 10 ກວ່ານາທີ. ໄປເອົາເຂົ້າໂພດຕໍ່ພີ່ນ້ອງບາດນີ້. ໝາກເຂົ້າໂພດສອບໜຶ່ງພີ່ນ້ອງ ນີ້ ເບິດເທົ່ານີ້ແລ້ວ ດຽວຊິໄປແຈກຢາຍພີ່ນ້ອງຢູ່ພຸ້ນ. ໄປ ເອົາເມືອບາດນີ້ ພໍ້ກັນຢູ່ບ້ານເດີພີ່ນ້ອງບາດນີ້ເນາະ. ໄປເດີເມີຍ ໄປ ໄປ ໄປກ່ອນນະ ໄປເດີພໍ່ເຖົ້າສີ. ໄປເມືອພີ່ນ້ອງບາດນີ້ ເມືອສີ່ຄົນ. ເຮົາໄຄແຕ່ມີທາງໃໝ່ເມືອ ລັດເມືອແປັບດຽວເນາະ. ງ່າຍໃນທາງບໍ່ໄດ້ມີຂຸມບໍ່ໄດ້ມີຫຍັງ. ແປັບດຽວບໍ່ພໍ 10 ນາທີດອກພີ່ນ້ອງ. ທາງມັນເປັນທາງລັດຊື່ເມືອເລີຍເດ້ ມັນເປັນທາງລັດ. ປົກກະຕິນະເຮົາໂຄ້ງອອກນາຫ້ວຍປັງ ແຕ່ວ່ານີ້ເປັນທາງຕົງເມືອເລີຍ ບໍ່ຕ້ອງອ້ອມ. ນີ້ແຫຼະເຮົາຊິເຫັນທາງໃໝ່ ນີ້ພີ່ນ້ອງ ນີ້ແຫຼະທາງໃໝ່. ມື້ວັນທີ 20 ເຂົາເຈົ້າຊິສັງຄະທານທາງໃໝ່ເດ້ພີ່ນ້ອງ ວັນທີ 20 ຊິມານີ້ ນີ້ ນີ້ແຫຼະ ເຂົາເຈົ້າຊິສັງຄະທານກັນຢູ່ນີ້ແຫຼະພີ່ນ້ອງ. ເບິ່ງທາງໃໝ່ນີ້ງາມເນາະ ສະບາຍເມືອ ແປັບດຽວແລ່ນລົດ. ລະວັງແຕ່ແຫກໂຄ້ງ ໂຄ້ງມັນຫຼາຍ ມັນໂຄ້ງຫຼາຍເດີພີ່ນ້ອງ ຜູ້ໃດກໍຢ່າແລ່ນໄວເດີ ແຕ່ວ່າຢ່າໃຫ້ໄປແຊງ. ສະຫຼຸບແລ້ວເມືອສີ່ເດີພີ່ນ້ອງເອີຍ ຕອນແລກຊິເມືອສາມ. ໄປເມືອພີ່ນ້ອງ ພໍ້ກັນຢູ່ບ້ານບ່າວອອຍເດີພີ່ນ້ອງ. ມື້ນີ້ເປັນບຸນບ້ານເຮືອນຫີນເນາະ ບໍ່ແມ່ນບຸນບ້ານບ່າວອອຍດອກພີ່ນ້ອງ ແຕ່ວ່າສ່ວນຫຼາຍນະ ບ້ານດົງກັບບ້ານເຮືອນຫີນນະ ສ່ຳບ້ານດຽວກັນເລີຍພີ່ນ້ອງ. ເຂົາເຈົ້າກໍແບບຂ້າຊີ້ນສ່ວນຫຼາຍ ບ້ານດົງ ແຕ່ກ່ອນມີແຕ່ບ້ານດົງເປັນເຈົ້າພາບ ເຮັດງານ ຈັດງານບຸນຫັ້ນນະພີ່ນ້ອງ. ດຽວນີ້ນະ ສ່ວນເຂົາເຈົ້າເຮັດປະມູນ ບ້ານນັ້ນບ້ານນີ້ປະມູນເອົາ. ແຕ່ກີ້ນະມີແຕ່ບ້ານດົງກັບບ້ານເຮືອນຫີນເຂົາເຈົ້າເຮັດນຳກັນ. ກໍເລີຍຊິພາເດັກໆເມືອເລາະພີ່ນ້ອງ ເລາະເບິ່ງບຸນແໝ ກໍຊິພາກັນມາດອກ ປະມານທ່ຽງບ່າຍກໍມາດອກ ຕ້ອງມາເກືອບໝູເລີຍ ຢາກຮູ້ ເມືອເບິ່ງຊື່ໆວ່າປີນີ້ເປັນແນວໃດພີ່ນ້ອງ. ເດັກໆກໍບໍ່ເຄີຍເມືອບໍ? ເຄີຍເມືອຢູ່ບຸນບ້ານ? ເຄີຍເມືອແລ້ວເນາະ ປີກ່ອນກໍເມືອເນາະ ເມືອສູ່ປີພີ່ນ້ອງ. ພຸ້ນທາງຫຼັງນ້ອງເມຍກັບອັນພອນໄຊ ຊອດປູດຊອດປີ້ນ້ອງເມຍ ຕອນແລກຊິບໍ່ໄປນຳໝູ່ ບາດນີ້ປະໝູ່ບໍ່ໄດ້. ປະພໍ່ນ້ອງ ພໍ້ກັນຢູ່ເຮືອນເນາະ ບັດນີ້ ພໍ້ກັນຢູ່ບ້ານບອຍພຸ້ນລະເນາະ. ພາໄປເບິ່ງວ່າມີຫຍັງເນາະ ພໍ່ລາວເຮັດກັບເຂົ້າແລ້ວບໍ່ຈັກ ແຕ່ວ່າເຮົານະຊິໄປປີ້ງຊີ້ນເອງເນາະ ເພິ່ນໃສ່ ເຮົາຊິໄປປີ້ງຊີ້ນ ແລ້ວກະເຮັດອັນປີ້ງຊີ້ນກິນສຳລາ ກ້ອຍແຈ່ວເພ້ຍເນາະພີ່ນ້ອງ. ໄປ ຊິງເມືອບາດນີ້. ຮອດເຮືອນແລ້ວພີ່ນ້ອງ ພອນແຕ່ງເຂົ້າປຸ້ນມາໃຫ້ກິນເນາະ ເຂົ້າປຸ້ນກັບນ້ຳເຂົ້າປຸ້ນພີ່ນ້ອງ ແລ້ວກະປີ້ງຊີ້ນ ຫາກະປີ້ງແລ້ວເມື່ອກີ້ນີ້ພີ່ນ້ອງ ເຮັດແຈ່ວມາເພ້ຍພ້ອມ. ມາ ມາພີ່ນ້ອງ ກິນເຂົ້ານຳກັນເດີເນາະ. ມາເດີພີ່ນ້ອງ ເອົາ ຜູ້ໃດຢາກກິນເຂົ້າປຸ້ນ ເຂົ້າໄດ້ເອົາມາແລ້ວ ເຂົ້າ ແດງກໍເອົາມາກິນ ເຂົ້າມາແລ້ວ. ເອົາ ຄືວ່າເຂົ້າຢູ່ໃນຕຽງ ໄປໃສລະ? ນີ້ ມາ ມາພີ່ນ້ອງ ນີ້ຂະໜົມຈີນນີ້ ເອົາບໍ່? ຜູ້ໃດຢາກກິນຂະໜົມຈີນຕັກເອົາ. ນີ້ກັບປີ້ງຊີ້ນ ຍ່າງຊີ້ນສົດໆ ພີ່ນ້ອງ. ວ່າຊິມາແຕ່ມື້ວານນີ້ພີ່ນ້ອງ ແຕ່ວ່າຍາກເນາະ ຍາກອັນຊ່າງເຂົາເຈົ້າມາເຮັດອັນປະຕູເຮືອນໃຫ້ ກໍເລີຍວ່າບໍ່ທັນໄດ້ມາ ເລີຍມາມື້ນີ້. ອັນນີ້ລູກມີເມຍມາ ພາເດັກໆມາບຸນ ເບິ່ງເນາະ ຊິມາຕັກ ອັນນີ້ຢ່າມາ ຢ່າມາທາງອ້າຍເດີ ບໍ່ຄວນໃສ່ ມອນນັ່ງບໍ່ໄດ້. ມາແມ່ພອນ ໄປກິນເຂົ້າເຊົ້າແລ້ວ ກິນແລ້ວ. ພໍ່ນະລົງຄອງພີ່ນ້ອງ ຄິດວ່າບໍ່ໄດ້ມາ ລົງຄອງ ເຫຼືອແຕ່ພອນກັບໃບເຕີຍຢູ່ເຮືອນ. ບາງທີປີ້ງຊີ້ນອັນກ່ອນ ເປັນໄດ ພອນນະປີ້ງ. ແຊບ ຂົມຄັກແຈ່ວ ກິນໃຫ້ມັນອີ່ມເດ້ພອນໄຊ. ຊິມອນພອນໄຊວ່າ ໄອ້ອອຍບຸນບ້ານເຈົ້າບໍ່ໄດ້ມາບໍ່? ໃຜຢາກໄປຕູດເຈົ້າເດ້ ເພິ່ນວ່າ ມັນຕູດບາດນີ້ເນາະ ຢາກກິນຫຍັງຊິຊື້ໃຫ້ກິນ. ຄັກເລີຍໝໍພອນ ໝໍ ໝໍ. ມາພຸ້ນ ມາໄດ້ສີ່ຄົນເລີຍພີ່ນ້ອງ ປະມານບ່າຍຫຼືທ່ຽງ ບອຍກໍເມືອແລ້ວ ແລ້ວຊິອັນ ເອົາເຂົ້າໂພດລົງມາ ມາໃຫ້ພອນ ບອຍເອົາເຂົ້າໂພດມາສອບໜຶ່ງກັບໝາກໂມ ແລ້ວກໍຊິແບ່ງໃຫ້ນ້າສາວເຮືອນຂ້າງໆ ພີ່ນ້ອງ ແລ້ວກໍຊິເອົາເມືອໃຫ້ປູ່ ແລ້ວກໍໃຫ້ບ່າວໂອເລ່ເນາະ ຊິແບ່ງກັນຍາດພີ່ນ້ອງ ແລ້ວກໍນ້າບ່າວບອຍຢູ່ໃນບ້ານນັ້ນ ດົງໝາກມີ້ພຸ້ນລະ ຊິໄປແບ່ງໃຫ້ເຂົາເຈົ້າ. ພາເດັກໆມາເບິ່ງງານບຸນບໍ່? ດຽວອັນ ກິນເຂົ້າແລ້ວ ງານແລ້ວ ຈັ່ງຊິພາລົງໄປເລາະຢູ່ອັນບຸນຫີນພີ່ນ້ອງ ວ່າຄົນຫຼາຍບໍ່ ຮ້ານຫຼາຍບໍ່ເນາະ ວ່າປີນີ້ເປັນແນວໃດ ປີ 2025 ພີ່ນ້ອງ. ບໍ່ ກໍຍັງໄປລົງ ມາຮອດກິນເຂົ້າຊະກ່ອນ. ໃຫ້ພາລູກມາບໍ່ ລູກຍັງນ້ອຍຢູ່ເນາະ ບໍ່ໄດ້ພາມາ ລູກໃຫຍ່ພຸ້ນລະ ຍັງຊິພາໄປຫັ້ນໄປນີ້ເນາະ. ສຽງ ພັດລົມ ມັນ ແມ່ນເນາະ. ວານນີ້ຄົນມາຫຼາຍບໍ່? ຫຼາຍ. ເອົາຊີ້ນຈັກພັນ? ເອົາຊີ້ນ 500 ຄິດວ່າບໍ່ມີໃຜມາ. ເວລາໄປໃສ? ໝູໃຫຍ່ເລີຍເຕີຍ ໝູຂຸນ 2 ເດືອນປາຍແລ້ວເນາະ. ໂຕໃດ? ມີໝູມານຢູ່ນັ້ນ. ມີມານສອງ ໂຕໜຶ່ງກຳລັງລຸ້ນຢູ່ວ່າຕິດຫຼືບໍ່ຕິດ. ໂຕໜຶ່ງລະມານ ມານສອງຕອນນີ້ນະ ຍັງອີກໂຕໜຶ່ງ. ຮະ? ໝູຈັກໂຕດຽວນີ້? ສາມ. ສາມແລ້ວ ມານສອງໂຕ. ມານຈັກເດືອນ? ອີກໂຕໜຶ່ງຫາກະຍັງບໍ່ຮອດເດືອນຊ້ຳເນາະ ຫາກະຕິດ. ອີກໂຕໜຶ່ງນະ 2 ເດືອນປາຍ ອີກໂຕໜຶ່ງກະເພິ່ງສົມ. ຊິກຸມເລີຍເບິດບໍ່? ຈັກເດ້ ບາງທີກະຂາຍໂຕນ້ອຍ. ອາຈານໃຫ້ອັນນັ້ນມາ ຊິເອົາກິນນ້ຳເຂົ້າປຸ້ນມັນ ຊິມນ້ຳເຂົ້າປຸ້ນກ່ອນພີ່ນ້ອງ ເປັນແນວໃດ? ອີ່ມແລ້ວແມ່? ຕອນແລກນ້ອງເມຍວ່າຊິບໍ່ໄດ້ມາ ເພິ່ນຍາກ ແລ້ວ ແລ້ວວຽກເພິ່ນມານຳ ແລ້ວເພິ່ນມາກັບພອນໄຊ ຊຸມອນ ພໍດີເພິ່ນແລ້ວວຽກເພິ່ນມານຳ ເກືອບແລ້ວ ເພິ່ນຄິດວ່າບອຍຊິມາແຕ່ເຊົ້າຫັ້ນເດ້ພີ່ນ້ອງ ວ່າທ່ຽງນີ້ຍັງກະເມືອເກືອບໂມງໜຶ່ງ ເບິ່ງ ຂຸ້ນ ໂອ້ ຂຸ້ນໆເລີຍ. ຂອງໂປດພີ່ນ້ອງ ຂະໜົມຈີນ ນີ້ ແຕ່ເກົ່າບຸນບ້ານບອຍນະ ຄືສ່ວນຫຼາຍເຂົາເຈົ້າມາຍາມອັນມື້ແລກເດ້ພີ່ນ້ອງ ຊີ້ນກັບເຂົ້າປຸ້ນມັນຢາກເບິດ ເຮົາບໍ່ມາ ເຮົາບໍ່ມາມື້ແລກ ມື້ສອງ ມື້ສາມ ມື້ຫຍັງໄປກະເບິດ. ເພາະວ່າມັນແມ່ນບຸນບ້ານບໍ່ອອຍເດ້ພີ່ນ້ອງ ເປັນບຸນບ້ານບ້ານນ້ຳຫີນເນາະ ບ້ານຕິດກັນໃນລຸ່ມ ແຕ່ວ່າບ້ານດົງເຮົາກະເຄີຍເອົາແຫຼະ ກະເລີຍເປັນອັນນີ້ມາເລີຍເນາະ ເລີຍເອົາຊີ້ນເອົາຫຍັງກິນຄືກັນເດ້ ແຕ່ວ່າບໍ່ແມ່ນບຸນບ້ານດອກ ແຕ່ວ່າບ້ານເຮົາແຕ່ກ່ອນມັນເປັນເຈົ້າພາບເນາະ ເປັນເຈົ້າພາບອັນເຮັດງານບຸນ ຈັດງານບຸນນຳກັນກັບບ້ານນ້ຳຫີນຫັ້ນນະ ກະເລີຍວ່າເອົາຊີ້ນເອົາຫຍັງ ບ່າວນ້ອຍມາ ບ່າວນ້ອຍມາ. ພໍດີນັ້ນນະ ບ່າວບອຍມາພີ່ນ້ອງ ເລີຍເອົາໝາກໂມເອົາໃຫ້ເອົາ ມານາ ເຂົ້າມາພີ້ກ່ອນຕິ ກິນເຂົ້າກ່ອນນະ. ເອົາ ມາກັບໃຜ? ເອົາດຽວ ມາກິນເຂົ້າ ເອົາເລີຍ ມາແຕ່ຄືນນີ້. ຫາກະມາ ຄື ເອົາ ມາກະມາ ມາຫຼິ້ນນີ້ ເອີ ມາຫຼິ້ນ ເອົາໄປເອົາແປ້ງມາ. ເອົາແລ້ວ ເຮີໄປເຮີໄປເມື່ອ ທ່ຽງ ທ່ຽງ. ໄປເຮັດໄປໃສ? ມານີ້ແຫຼະ ມາຫຼິ້ນຊິ. ພໍດີເຮົາເອົາໝາກເຂົ້າໂພດມາໃຫ້ກັບໝາກໂມ. ເອີ ດຽວຊິລົງໄປເອົາແປ້ງໃຫ້. ເຮົາເອົາເຂົ້າໂພດມາໃຫ້ ດຽວຊິເອົາໃຫ້. ລົງໄປເອົາໃຫ້ເຂົາເຈົ້າມື້ນັ້ນໄດ້ 3-4 ໂລເລີຍ. ໂອ້ ໄດ້ຫຼາຍເນາະ. ເອົາໄປຕະຫຼາດ ເອົາໄປນອກເລີຍ. ລະບ່າວບອຍມາພີ່ນ້ອງ. ຕອນແລກກະບໍ່ຄ່ອຍເຫັນໜ້າ ລາວຢູ່ບ້ານເມຍ ຢູ່ໃນບ້ານ ບ້ານເບົາເລ່. ເອົາໄປໃສ່ຕຳບັກຫຸ່ງ. ດຽວເອົາເຂົ້າໂພດໃຫ້ເນາະ ຊິເມືອລະ ຍັງ ນັ່ງຫຼິ້ນຊະກ່ອນ. ມື້ນັ້ນອອກເອົາຢູ່ເນາະ ມື້ເພື່ອ ເຈົ້າກິນເຂົ້າລະ. ກິນລະ ຫາໝໍ້ໄຟໃສ່ກະບໍ່ມີ ວ່າຈະເອົາໝໍ້ຈອດໄປຈອດເອົາປາກົດ ປາກົດເຂົ້າກະຫຼາຍມື້. ນີ້ ນີ້ໃສ ຫ້ວຍ ບໍ່ ຢູ່ຄອງ ຢູ່ນອກຕະຫຼອດ. ປີແລ້ວ ປີແລ້ວນີ້ເອົາຈົນເຄິ່ງລຳເຮືອ ປາກົດເຂົ້ານີ້ຫຼໍນ້ຳຂຶ້ນ. ແຊບຂະໜາດພີ່ນ້ອງ. ເມຍບໍ່ໄດ້ມາ? ຍາກລູກນ້ອຍ. ໄດ້ລູກນ້ອຍແລ້ວຍາກ ລູກຍັງບໍ່ທັນໃຫຍ່ ກໍເລີຍບໍ່ໄດ້ພາມາ ເຂົາບໍ່ກິນນະ. ໄດ້ຜູ້ຍິງຫຼືຜູ້ຊາຍ? ໄດ້ຜູ້ຍິງຄືເຈົ້າ. ໄດ້ຜູ້ຍິງ. ດຽວຊິເປັນອັນຕຽບ ອັນແຕ່ງເຂົ້າໂພດກັບອັນໝາກໂມໃຫ້ນ້າບ່າວນະພີ່ນ້ອງ. ຊິລ້າງລົດ ແກ່ມາວ່າຊິເອົາໄປໃຫ້ບ່າວນ້ອຍ ແລ້ວກໍປູ່ຍ່າ ແລ້ວກໍໃສ່ຫຼາຍຂູດ. ໂອເຄເນາະພີ່ນ້ອງ ຄລິບນີ້ກໍຊິໄດ້ຈົບໄປສ່ຳນີ້ເດີເນາະ. ແມ່ນ ໄປແລ້ວ ສະບາຍດີ. ຊື້ເອົານຳແມ່ເຖົ້າ.